हाँ आस एठी आस ए सब जिनस बंगुआरी जीव हाँ आउ बंगुआरी गले सेठी गोटे भोजी हबो हाँ तमरो खाई के आसटी ना सेम तटरे कहीं दांत बसी पड़े तरतर की पळे आसो हाँ खाई खाइनो ना ना चलो मोर आइटम तयारी कर देबी सेठी खाए पे हबो हाँ सब दिन से नट साहू दुकान रे ये जो गुलुगुला खाई के आसती सेटा कुकुर ये भलिया हेची आ जो छोट छोट टिकी पापड़ वाला जो खाई के आसती इटिली से काम किछि न आज गोटे आइटम तयारी कर देबी बढ़िया सुजी गोटे आइटम तयारी कर देबी खाइबे खाई की जीवे से खाइबे मु भी खाइबी सब जिंस तयारी हेछि पियाज लेबू पत्र एटा आसला हमर तेजपत्र भृषंग पत्र एटा आसला हमर गोटे भल जस्मिन तेल अछि जस्मिन तेल तापर एटा होछि हमर जेनेटर ऑयल एटा गोटे भल तेल एटा हमर पड़ियो सॉस मिसेज गोटे भल भागे तयारी कराबा खाद्य अछि एटा हमर गोटे सुजीर आइटम हबो हाँ सुजीर आइटम हबो हाँ खाइया को बहुत स्वाद रहइबो हाँ आउ मन पूरा खुशी हो जिवो हाँ ताकू आज खाइला मन दिन सारा खाइया किछि इच्छा हबनी हाँ बर्तमान तयारी करिबा आगो चुलीटा लगेइबा चुलीटा लगेई कड़ीटा थोइबा बस आनी बड़ी तेलटा कहीं बड़ी এই তেল हाँ सेटा कैस्टर ऑयल डाक्टर कहते बारंबार तेल चेंज करियाको এটা কি তেল एटा कैस्टर ऑयल ক্যাস্টর অয়েল हाँ एटा कैस्टर ऑयल आनो दियो হ্যাঁ নিও এটা মଣିষ খাଆନ୍ତି তো एटा एकदम एक नंबर से पेट পেট ପାଇଁ কি ଭଲ তো पेट पई एको कहियाक पड़िबनी হ্যাঁ দিହ ମୁଣ୍ଡ କିଛି ଖରାପ ହବ ନାହିଁ ତ किछि एक नंबर चला पूरा हाँ सेतलटा रखी सेतलटा কোটা এই বোতল वाला नहीं नहीं एटा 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 এইটা এইটা एटा हाँ এইটা কি তেল ফেরে एटा जनरेटर ऑयल এইটা एटा जनरेटर ऑयल एटा थरे जनरेटर आगो इंजन रु बाहरला परे হ্যাঁ एटा आउ थरे जनरेटर बडी फिल्टर होईची আচ্ছা एटा जनरेटर ऑयल হ্যাঁ হ্যাঁ डाक्टर कहते बारंबार तुम तेल चेंज कर হ্যাঁ हाँ एटा जनरेटर ऑयल एटा तेल टिके फुटू फुटला परे फुटण पड़िबो आज फुटिलानी बाबू হ্যাঁ तेल फुटिलानी ଫୁଟଣ ପଡିବ ଏଟାର हाँ फुटन पूरा ଗରମ ହେଇଗଲାଣି ହିଟ୍ ହେଇଗଲାଣି हाँ है ହଁ କଣ କହୁଥିଲେ तेल तातेला परे लंका टिके पड़िबो ହଁ କଣ ଏତେ ଲଙ୍କା ସେଗୁଡାକ तो लंका नरे टेस्ट ठीक रहइबनी अधिक लंका टेस्ट पेगी ହଉ ହଉ बस तेल ताले से पत्रा बडी এইটা ଭୂଷଣ୍ଡା ପତ୍ର ଏଇଟା ए जो भृषंडा पत्रटा पडुची ହଁ एटा भलो अधिका बढेर कारण कोन की ହଁ हमर सुजीटा किनिया को पडुची ହଁ सुजी किनिया पडुची एटा किनिया को पडुनी तेनु करी एटा को अधिका पकड़े भलो ଭଲ ଟେଷ୍ଟ ଲାଗିବ टेस्ट एकदम एक नंबर टेस्ट है हाँ? ये आउ सब दियो ये जो भली हाँ हाँ सूजी पकड़ बाबू सूजी सुजानो सुजानो ସୁଜି ଦିଅ ଦିଅ ନିଅ ସୁଜି ନିଅ सूजी पकड़ बस सुजी पडला ହଁ मैं हल्दी पकड़ ना नहीं ए हल्दी सुजी पडिबो हाँ। हल्दी पडिबो हाँ हल्दी पड़ो आन हळदी आनो ନିଅ ହଳଦୀ ନିଅ ନେ ଲଙ୍କାର ବି ଗୋଟେ ଖୁସବୁ ଅଛି ହେଁ ଅଧିକା ଲଙ୍କାଟା ପଇଲେ हळदी पडिबो ଭୂଷଣ୍ଡା ପତ୍ର हळदी टिके अधिका बोले कोन होबा की हाँ। बड़ रंग टिके देखा जिवो हाँ। हळदी टिके अधिका पडिबो होला की ହଁ हळदी गले रंगटा टिके भल देखा जिवो बासना केमिति होउची ବାସ୍ନା ଭଲ ହଉଛି बढ़िया बासना हेबो ना इन सब एक नंबर फाइनल भी तेल दबो की सुजाना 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 ସୁଜି सुजी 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 सूजी ओ सुजी पडला एटा लुणटा ଏଇଟା ଲୁଣ मोर रोसे मन पनिबा एटा लुण लुण लुणटा स्वाद अनुसार पकेइबो टिके अधिका लुण पकेइथबो ହଁ जदि कार दरकार से तार पछे देखाबो आमे काई पकेइ देला हबो ନା ନା एसला खाउ तार हाड़ बापर हाड़ गଳି पडु हमर जेतिकी लुण दरकार स्वाद अनुसार लुण ଆଉ दिया ତେଜପତ୍ର ପକେଇବ ନାଇଁ କି आनो तेजपत्र आनो ତେଜପତ୍ର पका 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 ये जो पौले ये तेजपत्र पका
ଆଚ୍ଛା ତେଜପତ୍ର ପରେ ସେ ଯୋଉ ଅଛି ଗୋଟେ ଆଣ ଲେମ୍ବୁ ପତ୍ରଟା ଆଣ ନେବୁ ପଟର ପଡିବ ଲେମ୍ବୁ ପତ୍ର ତାର ଭଲ ଗୋଟେ ଖଟା ହେ ବାସ୍ନା ହବ ହଁ ପକେଇବି ହଁ ପକା ରହିଥା ଟିକେ ହେଇଯାଉ ଇଏ ଆଉ କଣ ଧନିଆ ପଟର ପକେଇବ ନା ସବୁ ପଡିବ ଟିକେ ଚୁଲି ଜଳିଯାଉ କାଟିଦା ହଁ ଦେଖିଲ କେମିତି ବାସ୍ନା ହଉଛି ନାଇଁ ବାସନ ଟା ଭଲ ହଉଛି ବା। ବଢିଆ ହଉଛି ହୁଁ ଆଚ୍ଛା ଇଏ ଏତେ ପତର ତ ଖାଲି ଅଧିକା ହେଇଗଲା ହୁଁ ଇଏ ଆମେ କଣ ଖାଇ ହବ ତ ମଣିଷ ଖାଇବେ ତ ଆମେ କଣ ବଲ ନା କଣ ନାଇଁ ତମେ ବଲ ନୁହେଁ ଆଉ ତମେ ବଲ ନୁହେଁ ତମେ ତ ଫିଲ୍ଡ ଫିଲ୍ଡ ହଁ ବଲ ନୁହେଁ ତମେ ଫିଲ୍ଡ ସବୁ ଖାଇବ ଦେବ କେମିତି ସ୍ୱାଦ ହବ ହଉ ଦେଖିବା କର ଆଉ ପିଆଜ କାଟିଦବା ପିଆଜ ପକେଇବା ପକେଇ ଦେଇଛ ପିଆଜ ଓହୋ ଖାଲି ଧନିଆ ପତ୍ର ମାର ହଁ ଆଚ୍ଛା ଭାଇନା ଆକୁ ତ କରୁଛ ଲେଟରେ ଛାଡି ଦଉନ ମୁଁ ଆକୁ ସବୁ କରୁଛି ଲେଟ୍ ନୁହେଁ ମୁଁ ଆକୁ ସବୁ ସ୍ପିଡରେ ଛାଡିବି ଯୋଉ କଣ ଲେଟରେ ଛାଡ ବୋଲି କି ହଁ ଲେଟରେ ଛାଡିଲେ ସମସ୍ତେ ଦେଖିବେ ଟି ହଁ ମୁଁ ଆକୁ ସ୍ପିଡରେ ଛାଡିଦେବି ଲେଟ୍ କଣ ହଁ ଛାଡ ଦେଖ କେମିତି ଦେଖିବା କେମିତି କଣ ହେଇଛି ସସ୍ ଟାଣ ସସ୍ ଟମାଟୋ ସକ୍ସ ସେଟା ସସ୍ ଟା ହଁ ଏଇଟା ଲିକ୍ୱିଡ ସସ୍ ଟା ହଁ ପକା ଲିକ୍ୱିଡ ସସ୍ ଇଏ ସକ୍ସ ପଇଲେ ବଢିଆ ଲାଗିବ ଉପମାରେ ଏକଦମ ବଢିଆ ଲାଗିବ ସ୍ପେଶାଲ ଉପମା କମ କି ଛାଡ ନାଇଁ ପାକୁଆ କହୁଛି ଭଲ ଲାଗିବନି କମ ପକେଇଥାଅ କମ ପକାଅ ଆମର କମ ରୋଷେଇ ଏ ଦେଖୁନା ପୁଣି ଭାଇ ଅଧିକା ଢାଳିଦେଲେ ଆଉ ଇଏ ଆଉ ନାଇଁ ଜିନିଷ ଠିକ ହବ ମୋ ପ୍ଲେଟ୍ ଆଣ ଓ ହଉ ଏଠୁ ଟାଣ ତମ ଦେଖ ଆରେ ଦେଖିଲ ମେନ୍ ଜିନିଷଟା ପଡିନାହିଁ ହଁ ଏଇଟା ପକେଇଦେଲେ ୟାର ଗୋଟେ ବଢିଆ ମଲ୍ଲି ଫୁଲିଆ ବାସ୍ନା ହବ ଏଇଟା ଗୋଟେ ବଢିଆ ମଲ୍ଲି ଫୁଲିଆ ବାସ୍ନା ହବ ଏଇଟା ଭଲ ସେଣ୍ଟ ହବ ଏଇଟା ତମର ମାନେ ଜାଣିବ ଆଗ ପଟେ ଆକୁ ଯୋଉ ଖାଇବ ହଁ ପଛ ପଟ ଇଞ୍ଜିନରେ ବାହାରିଲା ବେଳେ ବାସ୍ନା ବି ହଉଥିବ ହଁ ବାବା ଏଇଟା ଏକ ନମ୍ବର ଜିନିଷ ଏଇଟା ଆଗ ବାସ୍ନା ପଛ ବାସ୍ନା ସବୁ ବାସ୍ନା କରିବ ଏଇଟା ନମ୍ବର ୱାନ୍ ଦିଅ ତମ ପ୍ଲେଟ୍ ଦେଖା ପ୍ଲେଟ୍ ଦିଅ ଦିଅ ପ୍ଲେଟ୍ ଚାମଚ ଦେଖା ତ ଚାମଚ ଦେଖା ଚାମଚ ଖାଇବ ଦେଖ କହିବ କେମିତିଆ ଜିନିଷ ହେଇଛି ସେଠି ପେଟ ଭରିକା ଇଏ କଣ ହେଇଛି କି ସେ ଗରମ ହେଇଛି ଟିକେ ଥଣ୍ଡା ଗୁଲୁଗୁଲା ହେଇଛି କି ଓହୋ ଛାଡିଦବ ଜିନିଷ ବଢିଆ ଖାଇବ କହିବ ଟେଷ୍ଟ କେମିତିଆ ହେଇଛି ଥଣ୍ଡା ଆଉ ବିକ୍ରି ହବନି ତୋ ଚାମୁଚ ନେ ମୋ ପାଇଁ ଟିକେ ଥାଉ ମୁଁ ବି ଟିକେ ଖାଇବି ଦେଖିବି ଏତେ ବର୍ଷ ରୋଷେଇ କରିଛି କେମିତି ହେଲା ହଁ ଟିକେ ଟେଷ୍ଟ କର ଥଣ୍ଡା ଆଉ ତମେ ଖାଇବ ହେଲା କି ଏଠିକି ବସ ଆଉ ଗୋଟେ ଚାରାଣି ବସ ଏଠି ବସି ଖାଅ ଏଠି ତାକୁ ସବୁ ଖାଇବ ଟିକେ ଥଣ୍ଡା ହେଇଯାଉ ଥଣ୍ଡା ଖାଇବ ଇଏ ସେ ନଟ ଦୋକାନ ଗୁଲୁଗୁଲା ହେଇନି କି ଭୁବୁନି ପାଣି ହେଇନି ତମକୁ ଚକେଇବ ବୁଝିଲ କି ଇଏକୁ ପୁରା ତମର ବଢିଆ ପ୍ଲେଟ ଦେଇଦେଇଛି ଭଲ ଚାମଚ ବି ଧରିଛ ମନ ଭରି ପୁରା ଖାଇବ ମୁଁ ଖାଲି ଟିକେ ଦୋକାନରୁ ଆସେ ସଉଦା ଗୋଟେ ଘରକୁ ନ ଆଣିଲେ ଆଜି ଶନିବାର ସଉଦା ଆସିବ ଆରେ ଇଏ ଯୋଉ ଖାଦ୍ୟ ହେଇଛି କୁକୁର ବି ଛୁଇଁବନି ୟାକୁ ଆଉ ସେ କେମିତି ଖାଉଛନ୍ତି ତା ଭଗବାନ ଜାଣନ୍ତି ଆମେ ଫୋପାଡ଼ି ଦେଇଛେ ବୋଲି ଯେମିତି ସୁରାଗ ନ ପାଆନ୍ତି ଦୁନିଆ ଭାଷା ଅଭାଷା ଶୋଧିବେ ସିଏ ଆମେ ଯୋଉ ଖାଇଲ ନାଇଁ ଫୋପାଡ଼ି ଦେଲ ତାକୁ ତ କୁକୁର ବି ଛୁଇଁବେନି କିଛି କହିବୁନି ତାଙ୍କୁ କିଛି କହିବୁନି ସେ ବିଗିଡି ସୋଦାସୋଦି କରି ଫୋପାଡ଼ି ଦେଇଛୁ ଆମେ ବୁଝିଲୁ ତାଙ୍କୁ କିଛି କହିବୁ ଖାଦ୍ୟ ବହୁତ ଭଲ ଅଛି ଭଲ ହେଇଛି ଆମେ ସବୁ ଖାଇଦେଇଛୁ କହିବୁ ସେ ଆରେ ଖାଇବା କେମିତି ଲାଗିଲା ଭଲ ଟେଷ୍ଟ ଭଲ ହେଇଛି ବଢିଆ ରୋଷେଇ ହଁ ଭଲ ରୋଷେଇ ହେଇଛି ମୋର ବା ସବୁ ରୋଷେଇ କରିଦେବି ହାତ ଚାଟି ଭାତ ଖାଇଯିବ ମାନେ ଆଙ୍ଗୁଠି ଚାଟି ଭାତ ଖାଇଯିବ ବଢିଆ ସ୍ୱାଦ ହେଇଛି ନା ଟେଷ୍ଟ ହାତ ଭଲ ତମର ଠିକ ଅଛି ମୁଁ ସଉଦା ନେଲେ ଏଇଠି ତମେ ଶୀତ ଦିନ ଦିକ ଜାଣ ମାଡେ ଯାହା ଏଇଠି ଶୀତ ଦିନ ଦିକ ମୁଁ ଏଇଭଳି ରୋଷେଇ କରିବି ସବୁବେଳେ ଆମର ଏଇଠି ଖାଇବ ଆଉ ସେ ନଟ ଗୁଡିଆଠୁ ଟିକି ଟିକି ଇଟିଲି ଆଉ ଏ ଯୋଉ କୁକୁର ଇଏ ଭଳିଆ ଯୋଉ ଗୁଲୁଗୁଲା ତାକୁ ଖାଇବା ନା ମୁହଁରେ ଧରିବନି ଆଉ ଯୋଉ ଭୁବୁନି ପାଣି ଗୋରୁ ଛୁଇଁବେନି ମୋ ଖାଦ୍ୟ କେମିତି ହେଇଛି ଭଲ ହେଇଥିଲା ସବୁଦିନ ଶୀତ 4 ମାସ ତମ ପାଇଁ ମୁଁ ତିଆରି କରିବି ଏଇଠି ଖାଇବ ତମ ଘରେ ବି ଖାଇବ ନାହିଁ ହଉ